ມາເບິ່ງກ່ອນທຸກຄົນ ປຶດ ແຕ່ວ່າຍັງບໍ່ສຸກເດີ ຜ່ານໄປຊົ່ວໂມງໜຶ່ງ ຫຼືວ່າຊົ່ວໂມງປາຍນີ້ແຫຼະ. ຢ່າຕົບ ມັນ ຕ້ອງພັບອັນນີ້ເນາະ. ກໍໄດ້ ບໍ່ໄດ້ກໍໄດ້ ແນວໃດກໍໄດ້ນະ ເອັນມັນແໜ້ນໆ. ເອົາ ອັນຂັ້ນຕອນຫໍ່ແມ່ນອັນເອົາເຂົ້າເຊີ ເອົາອັນເກາະຖົ່ວເຫຼືອງເຊີ ແລ້ວກະໝູສາມຊັ້ນໃສ່ ແລ້ວກະທັບດ້ວຍອີ່ຫຍັງ? ຖົ່ວເຫຼືອງ ຖົ່ວເຫຼືອງ. ໂອ້ຍ ເວົ້າແລ້ວຄິດບໍ່ອອກ. ໃສ່ເຂົ້າອີກ ປ້າ ໃສ່ອີກໜ້ອຍໜຶ່ງ. ຕ້ອງເຮັດນ້ອຍເດ້ ຄັນວ່າເຮັດເຍີະແລ້ວມັນບໍ່ໄດ້ເນາະ. ຕອງເນາະ ຕອງນ້ອຍເນາະ. ນີ້ຕອງມັນນ້ອຍໂພດ. ແລ້ວກະພັບບາດນີ້. ນີ້ແມ່ກໍເອົາຝາໝໍ້ມາງອມ. ປ້າ ໝໍ້ນີ້ກໍແມ່ນຜິດກັບຜົວບໍ່ຈັກນີ້ເນາະ ເອົາຝາໝໍ້ຟາດ. ສະບາຍດີເດີທຸກຄົນ ຍິນດີຕ້ອນຮັບເຂົ້າສູ່ຊ່ອງຕິກສາວລາວລອງຊານ. ອັນວ່າຊິອອກໄປອັນຫໍ່ເຂົ້າຕົ້ມຊ່ວຍໝູ່ ໝູ່ວ່າແມ່ເພິ່ນຈະຫໍ່ເຂົ້າຕົ້ມວ່າຊັ້ນ ຫໍ່ເຂົ້າຕົ້ມໝູຫັ້ນນະ. ລະບອກໃຫ້ຕິກໄປຊ່ວຍຫໍ່ເນາະ ຕິກກໍວ່າຊິອອກໄປ. ພໍດີມື້ນີ້ອີ່ພໍ່ເພິ່ນອັນຫາກໍແລ້ວວຽກ ເພິ່ນມາກົບໄມ້ເລື່ອຍໄມ້ທີ່ຈະຂຶ້ນອັນໂຄງ ຂຶ້ນໂຄງອັນຕູບຫັ້ນນະ ເຮັດຕູບຫັ້ນນະ ກຳລັງເລີ່ມລົງມື. ອັນນີ້ເພິ່ນກຳລັງອັນກົບໄມ້ຢູ່ ດຽວຈະພາໄປເບິ່ງເດ້. ໂອ້ ສາວຄູນມາ ສາວຄູນເບິດ ນັ່ງຫຼິ້ນນຳ ຖ້າໄທເກີ. ເພິ່ນລືມເຫັນກ້ອງ ອັນມາແວ່ຮັບໄທເກີ. ມາກ່ອນໝູ່ ແລ້ວກໍເລີຍມານັ່ງຫຼິ້ນ ນັ່ງຫຼິ້ນຖ້າ. ມາເບິ່ງອັນອີ່ພໍ່ກົບໄມ້. ເຄື່ອງມືນີ້ອັນກໍໄປຢືມຂອງອັນພໍ່ຕົ້ນຕານມາເດ້ນີ້. ອັນນີ້ອັນໄມ້ເສົາ ໄມ້ເສົາອັນເສົາຕູບຫັ້ນນະ. ພໍ່ກໍຊິມາກົບໃຫ້ມັນລ່ຽນ ເພາະວ່າມັນຍັງເປັນຫຼ່ຽມເນາະ ມັນຍັງບໍ່ງາມ ມັນບໍ່ສະເໝີກັນຫັ້ນນະ. ກໍຕ້ອງໄດ້ມາກົບກ່ອນ. ຫາກໍເລີ່ມເຮັດມື້ນີ້ ມື້ວານວັນສິນກໍເລີຍບໍ່ໄດ້ເຮັດ ວັນສິນ 15 ຄ່ຳເດ້ ເປັນຄະລຳ. ຂີ້ເລື່ອຍນະ ຂີ້ຝຸ່ນປິວ. ມື້ນີ້ກະຊິກົບອັນເສົາອັນນີ້ກ່ອນ ເສົາຮົ້ວນີ້ນະ ເອີຍ ບໍ່ແມ່ນ ເສົາຕູບ ຊິກົບເສົາຕູບນີ້ກ່ອນ. ມີຈັກອັນວະ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ແປດເສົາ ເພາະວ່າຈະເຮັດສອງຕູບເດ້ ແລ້ວຈຶ່ງມາກົບໄມ້ອັນນີ້ ເອີ້ນວ່າໄມ້ອີ່ຫຍັງວະ ໄມ້ທີ່ຈະຂຶ້ນໂຄງ ຂຶ້ນໂຄງຫຼັງຄາຫັ້ນນະ ນີ້ນະເນາະ. ດຽວຕິກຊິອອກໄປຫໍ່ເຂົ້າຕົ້ມຊ່ວຍໝູ່ລະ ທາງໄປເຮືອນໝູ່ພຸ້ນ. ວ້າ ຂີ້ຝຸ່ນ ໃຄແຕ່ບໍ່ມີລົດມານຳ ບໍ່ມີລົດໄປທາງໜ້າເນາະ ທາງແດງ. ອັນນີ້ເປັນຫ້ອງການສຶກສາ ເຮືອນຂອງໝູ່ນີ້ກະຢູ່ຫ່າງຈາກເຮືອນຕິກບ້ານໜຶ່ງເນາະ ຜ່ານບ້ານນ້ຳຄຸຍ. ໂອ້ ທາງນີ້ກະແບບ ຄືທາງເຮືອນຕິກຕອນນັ້ນແຫຼະ. ອັນນີ້ເປັນຫ້ອງການສຶກສາເມືອງລອງຊານ. ແຕ່ກີ້ແຖວນີ້ຈະເປັນປ່າເບິດເດ້ ດຽວນີ້ເປັນເຮືອນຫຼາຍຫຼັງແລ້ວເດ້. ສີ່ແຍກ ສີ່ແຍກແຕ່ບໍ່ມີໄຟແດງ. ເດ້ ອັນນີ້ກໍກຳລັງຊິເຮັດເຮືອນແລ້ວເດ້. ແຕ່ກີ້ນີ້ເປັນປ່າ ຕາຢ້ານເດ້. ນີ້ກໍໃກ້ຈະຮອດແລ້ວຈ້າ. ອ້າວ ມີແຕ່ຫຼັງງາມໆ ໄປເດ້. ນີ້ ມື້ທີ່ເຮົາມາຂຶ້ນເຮືອນໃໝ່ມື້ນັ້ນເດ້. ຮອດແລ້ວຈ້າ ສີຟ້າທີ່ ໂອ້ ອ້າວ ໝາເຍອະຊະດ້ວຍ. ເອີຍ ກຳລັງຫໍ່ຫວາ. ໂອ້ ພໍດີເພິ່ນກຳລັງຫໍ່ ເຮັດເຂົ້າຕົ້ມກຸດຫວາ ຕັ້ງຫໍ່ກິນ. ໄປ ລັງເຮັດຫໍ່ກິນຈ້າ. ມາເດີແມ່ ມາຫໍ່ຊ່ວຍ ກັນ. ບາຍບາຍຈັ່ງໃດ? ຫາກັນຖ່າຍຕິ. ບາຍບາຍວ່າຊັ້ນ. ອັນນີ້ກໍເປັນອັນແມ່ຂອງອັນນີ້ ຂອງສາວຕຸກ ໃສ່ອັນຖົ່ວເຫຼືອງເນາະ. ອັນນີ້ເປັນຊີ້ນໝູເອືອບພິກໄທແມ່ນບໍ່ນີ້ ແລ້ວເປັນເຂົ້າໜຽວ. ມືໃໝ່ຫັດ. ອຸ້ຍ ໝາກອັນເດີ ໝາກກະທັນ. ມືໃໝ່ຫັດ. ມືໃໝ່ອັນ ເພິ່ນກໍມີຊ່ອງເພິ່ນໄດ໋ນີ້ນະ ສາວຕຸກນີ້ນະ. ຊື່ຊ່ອງຫຍັງ? ຮາຍ ຊື່ຊ່ອງແມ່ນອັນ ຕຸກນ້ອຍແຊນແນວເນາະ ພາສາອັງກິດຕຸກນ້ອຍແຊນແນວ ຕາມດ້ວຍພາສາໄທຈ້າ. ຕຸກນ້ອຍແຊນແນວ ຫາກະເລີ່ມຕັ້ງຊ່ອງໃໝ່. ຈື່ເມວ ຈື່ຫຍັງໝົດລະຕິ? ແມ່ນ ຈື່ໝົດແລ້ວ. ຄຳວ່າຈື່ແລ້ວ ມີຄົນຕິດຕາມຫຼາຍໆ ຍາກໄດ໋ບັດນີ້ ຄັນວ່າມັນເປັນຫຍັງເນາະ. ຝາກໄວ້ຕິດຕາມຊ່ອງເພິ່ນແດ່ເດີ ສາວຕຸກນ້ອຍ. ກຳລັງເຊັດຕອງຈ້າ. ກຳລັງຫອມ. ດຽວເອົາຂາຕັ້ງກ້ອງມາກ່ອນ. ເອີຍ ຫໍ່ ຫໍ່ງາມໆ. ຫໍ່ກິນຊື່ໆຫວາ ຫຼືວ່າຫໍ່ເຮັດກຸດຫວາ? ຫໍ່ກິນນີ້ນະ. ເອີ ຫໍ່ກິນ ເອົາຕາມອັດທະຍາໄສ. ເວີດງາມກໍໄດ້ເນາະ. ເອີ ໂອ້ຍຕາຍ. ຄິດຢາກສອງສາມມື້ແລ້ວເຮັດກິນຊະ. ສັ່ງນຳເຂົາກໍໄດ້ ອໍເດີເອົາ. ບໍ່ມີຢູ່ບ້ານເຮົານະ. ແມ່ນ. ບໍ່ຄ່ອຍມີເຂົ້າຕົ້ມ. ໂອ້ ເຮັດສວນຫວາອັນນະ. ເພິ່ນເຮັດສວນຢູ່ຫຼັງບ້ານ. ຄັກຢູ່ເນາະ ຮົ່ມ. ແຕ່ວ່ານີ້ເປັນປ່າ. ທຳມະຊາດບ້ານ. ແຕ່ກີ້ແຖວນີ້ເປັນປ່າເບິດເດ້. ອັນນີ້ລະເຮືອນຫຼາຍບໍ່ຫຼາຍຫຼັງນີ້. ໂອ້ຍ ຂີ້ຫຼາຍແທ້. ເອົ້າ ຫໍ່ໄປແລ້ວກໍຫົວໄປເດ້ບັດນີ້. ຫໍ່ຂີ້ຮ້າຍ. ບໍ່ຜ່ານ ບໍ່ຜ່ານ ບໍ່ຜ່ານ. ເບິ່ງ ຫໍ່ສົ້ມ ບໍ່ແມ່ນອີກ. ມາຫໍ່ຊ່ວຍກັນມາ. ເອີ ເບິ່ງຜູ້ໃດຊິງາມກວ່າ. ອັນເບິ່ງຊົງກໍຊິຄ້າຍໆຄືກັນນັ້ນລະ. ອັນຂັ້ນຕອນຫໍ່ແມ່ນອັນເອົາເຂົ້າເຊີ ເອົາອັນເກາະຖົ່ວເຫຼືອງເຊີ ແລ້ວກະໝູສາມຊັ້ນໃສ່ ແລ້ວກະທັບດ້ວຍອີ່ຫຍັງ? ຖົ່ວເຫຼືອງ ຖົ່ວເຫຼືອງ. ອຸ້ຍ ເວົ້າແລ້ວຄິດບໍ່ອອກ. ໃສ່ເຂົ້າອີກ ປ້າ ໃສ່ເຂົ້າອີກໜ້ອຍໜຶ່ງ. ຕ້ອງເຮັດນ້ອຍເດ້ ຄັນວ່າເຮັດເຍີະແລ້ວມັນບໍ່ໄດ້ເນາະ. ຕອງເນາະ ຕອງນ້ອຍເນາະ. ນີ້ຕອງມັນນ້ອຍໂພດ. ແລ້ວກະພັບບັດນີ້. ຕາຍກູ ອັນທີສີ່ ຕາຍກູ ເລີ່ມງາມແລ້ວ ອັນທີສາມນະ. ມັນຕອງນ້ອຍ ເຂົາເຮັດຄົມໃຫຍ່ບໍ່ໄດ້. ບໍ່ແມ່ນ ພັບເຄິ່ງແບບນີ້ກໍໄດ້ຕິນີ້ ເຮັດແນວນີ້ນີ້. ອັນນີ້ແມ່ນອັນທີຫໍ່ແລ້ວ ອັນນີ້ແມ່ນອັນທີຫໍ່ແລ້ວ ອັນນີ້ອັນທີສີ່. ເບິ່ງດູສາວຕຸກນີ້ນະ. ຕາຍ ປິ່ນໄປປິ່ນມາ. ແລ້ວກະມາມັດຕອກບັດນີ້ ຕອກມັດໃຈວ່າຊັ້ນ. ມັນຕອກມັດເຂົ້າຕົ້ມ ເຂົ້າຕົ້ມໝູນີ້ເຂົາເຈົ້າຈະມັດສາມອັນເນາະ. ສາມກໍໄດ້ ສີ່ກໍໄດ້ ເອົາແຕ່ຕອງ. ມັດໃຫ້ມັນແໜ້ນ ໃຫ້ມັນຢູ່. ແນວຕອງ ຕອງນ້ອຍເນາະ. ບໍ່ໄດ້ ຈະແມ່ນ ຕອງນ້ອຍກໍບໍ່ງາມ. ຈະແມ່ນຢູ່ວ່າງໆ ຢາກຂໍ ເດ້ ຮຽບຮ້ອຍ. ນີ້ກໍຄືວິທີມັດເຂົ້າຕົ້ມໝູ. ຄັນວ່າມັນຊິຮອດ ຕາຍ ມີຄົນຕິດຕາມແຕ່ສອງຄົນ. ເອີ ແລກໆເດ້ ອັນ ກວ່າມັນຈະຜ່ານກົດຫັ້ນນະ ມັນກະດົນເດ້. ເອີ ຕົວເດີເສັດແລ້ວລະ. ປ້າ ປານຫໍ່ສົ້ມໝູ ຕາຍແທ້ກູ. ມືໃໝ່ຫັດທຳ. ອຸ້ຍ ແຊບເວີຍ ອັນນີ້ນະ ບັກກະທັນ ຊື້ບະ ຈັກເຂົາມັດ ປ້າເອົາມາ. ເອົາຕິກລອງຫໍ່ເບິ່ງ ຫໍ່ເບິ່ງ ຜູ້ໃດຫໍ່ງາມລະຫໍ່. ລອງເບິ່ງ ຖາມຫາຊ່າງໃດ ຫໍ່ເລີຍຈະຂະໜົມແນບ. ເອີຍ ຫໍ່ເຂົ້າຕົ້ມອັນນີ້ຫັ້ນຫໍ່ບໍ່ງາມ ເຮົາຄືແບບ ບໍ່ງາມ ບໍ່ຮູ້ຫໍ່ນະ. ຂະໜົມແນບຫໍ່ງ່າຍ. ເອີ ຕົ້ມມາມັນທັງງາມດອກ. ຕົ້ມມາທັງງາມ. ກຳລັງເບິ່ງຢູທູບ ໄດ້ສອງຫໍ່ເດ້ ສອງອັນ. ເອີ ສອງໃບ ສອງໃບ. ເຂົາເຈົ້າຫໍ່ໄວໆ ເຂົາລຶ້ງເດ້. ເອີ ສົ້ມໝູຕິເຮົາ. ໂຕຍັງຫາຍຄົນວ່າພີ່ເດີ. ສາວຕິກລອງຊາ. ສະບາຍດີ. ລາວ ມາຫໍ່ເຂົ້າຕົ້ມ ມາຫໍ່ເຂົ້າຕົ້ມໝູ. ຕອນທຳອິດຕົວນ້ອຍກ່ອນ ຄິດຢາກ ຂົ້າຕົ້ມໝູເນາະ. ແລ້ວເອົາບ່ວງຫັ້ນ ເຂົາວ່າ ນີ້ໆ ອາຈ້ອງ ເຂົາວ່າບ່ວງຫັ້ນນະ ໃສ່ແບບບ່ວງ ມືໃໝ່ຫັດທຳ ມືໃໝ່ຫັດທຳ. ສອງສາມຄົນຈະລອດໄໝເນຍ? ອີຫຼາອີເຫຼືອ. ວັດຖຸດິບກໍມີປະມານນີ້ເລີຍຈ້ະ. ໝູໃສ່ຕ່ອນດຽວຫວາ? ສາມ ເພາະວ່າອັນ ຄືຊິຖ່າຍຕອນຮ້ອນ ກູອາຍເຂົາ. ເອົາຕອນອັນນັ້ນ ສູ້ໄປເອົາເຊີເອົາລົງເຖາະ. ມັນເປັນຫຍັງເນາະ? ໄດ້ແລ້ວເນາະ. ຕອງກະຕອງນ້ອຍ ຕອງນ້ອຍເນາະ. ເອີ ເຮັດແບບນັ້ນແຫຼະ. ຕອງສັ້ນ ເອີ ພັບເລີຍຫວາ? ພັບສອງຕົກ. ມີແຕ່ຄົນອັນຫໍ່ເປັນ ມີແຕ່ຄົນຫໍ່ເປັນ. ຢ່າຕົກ ມັນຕ້ອງພັບອັນນີ້ເນາະ. ເອີ ກໍໄດ້ ບໍ່ກໍໄດ້ ແນວໃດກໍໄດ້ນະ ເອັນມັນແໜ້ນໆ ມັນແໜມເລີຍ. ຕາຍແທ້ໆ. ເອົ້າ ລືມຫໍ່ໂຕ ອັນຕິ ຊ້ອນກັນດຽວນີ້ຫວາ? ເອີ ບໍ່ໄປຕາມຫອຍກໍໄດ້ຕິບໍ? ນີ້ນະ ມັນກໍຈຶ່ງງາມ ເອີ ນີ້ຫວາ? ຈັ່ງໃດກໍບໍ່ງາມຄືເກົ່ານະ. ຄືໄດ້ກິນໄປຫໍ່ເຂົ້າຕົ້ມຂາຍນຳເຂົາຕາຍແທ້. ຕາຍແທ້. ຕັດສັ້ນພໍດີເນຍໂຕ ຕາຍໂຕໝົດສຸດເທົ່ານັ້ນລະ ມີແຕ່ກ້ຽນຫົວມັນອອກໜ້ອຍດຽວໜຶ່ງ ມັນອັນ ມັນຄືພັບບໍ່ອັນນີ້ເນາະ ວ່າຊິມາຫໍ່ຊ່ວຍເດ້ເນຍ ແຕ່ວ່າຫໍ່ບໍ່ເປັນ ງຶດຫຼາຍ. ອັນນີ້ກໍຫໍ່ບໍ່ເປັນ. ຕັ້ງຄິດຍາກນະ ເນາະ ຕອງສັ້ນ ຄັນຫໍ່ເຂົ້າຕົ້ມໝູຕ້ອງຍາວໆຕິບໍ ຫວາ ຫຼືວ່າເປັນຫຍັງເຮົາເຮັດບໍ່ເປັນຫວາ? ເປັນຫຍັງເຮົາເຮັດບໍ່ເປັນ? ຕອງອັນນັ້ນ ເຂົ້າຕົ້ມໝູມັນຕ້ອງໃຫຍ່ເດ້. ເອີ ອັນນີ້ຫໍ່ເຂົ້າຕົ້ມທຳມະດາ. ເຂົ້າຕົ້ມຮັດ ເຂົ້າຕົ້ມອັນນີ້ມັນພໍດີນີ້ນະ. ຊ້ຳໆ ກໍອັນນີ້ ເອີ ເລີ່ມງາມແລ້ວ ອັນທີສາມ. ເປັນຫຍັງຫົວກໍໄດ້. ໄດ້ເບິ່ງ ໄດ້ເບິ່ງວິທີເຮັດໃໝ່ ວິທີຫໍ່. ຕາຍ ໂອ້ ວ່າຊັ້ນ ໂອ້ ວ່າ ຕາຍແທ້ໆ. ຊິໄດ້ເຂົ້າຕົ້ມແບບນີ້ເນາະ. ໂອເຄ ວ່າ ຈັດ ໂອເຄ ບັດນີ້ນະ ລອງເບິ່ງ ເອົາໃໝ່ ເອົາໃໝ່ ເອົາໃໝ່ອີກຄັ້ງ. ໂອ້ ມັນອອກມາເປັນໂປຣຕີນເນາະ. ເອີ ກໍສ່ຳນີ້ແຫຼະ ຕອງໂຕເນາະ. ເອີ ເຮັດອັນນ້ອຍ ເອົາມັນຈຶ່ງອັນນັ້ນ ພໍດີໂຕ. ມັນໃຫຍ່ໂພດ ຕ້ອງເອົາອີກ. ເອີ ໄດ້ລະເດ້ ໄດ້ລະເດ້ ເລີ່ມງາມລະເດ້ ເລີ່ມງາມລະ. ເບິ່ງວິທີເຮັດແລ້ວ ເອົ້າ ຄືບ້ຽວຊັ້ນບັດນີ້. ເອີ ໄດ້ຢູ່. ຂ້ອຍຊິມາເບິ່ງອັນຕອນເປັນນີ້ແຫຼະ. ໜ້າຈະຢ່າງນີ້ນະ. ເນາະ ໄດ້ໄໝເນຍ? ໄດ້ຢູ່ ໄດ້ຢູ່ ເບິ່ງ ເດ້ ເອີ ເອົາຕອກມາຈ້າ. ເອີ ມັດເບິ່ງບັດນີ້. ໂອ້ຍ ຮອບດຽວຫວາ? ເອີ ມັນໄດ້ ມັດໃຫ້ມັນ ໄດ້ແຕ່ຮອບດຽວ. ຕອກກະສັ້ນ ຕອກກະສັ້ນ. ເອີ ມີແຕ່ແນວສັ້ນ ເດ້ ເອີ ກໍໄດ້ຢູ່ນະ. ເອີ ເບິ່ງຄລິບໃໝ່ບັດນັ້ນນະ. ຕາຍແທ້ ຕາຍແທ້. ກຳລັງຈະເປັນລະ ອັນທີສອງງາມເລີຍ. ເອີ ຄັ້ງແລກນະ. ຕາຍຈັງຫົວເນາະ. ໂອ້ ອັນນັ້ນຄັກຕຸກ ອັນອີ່ຫຍັງກໍຫໍ່ສົ້ມຄັກໆ ໃສ່ສອງອັນນີ້ແມ່ນເລີຍ. ອ່ະ ໄດ້ແລ້ວ. ເອີ ເອົາມັດກ່ອນ ຢ້ານນ້ຳມັນເຂົ້າ. ໃສ່ສາມອັນພໍດີນະ. ພຸ້ນນະ ເພິ່ນເອົາມາເຈັດອັນນ້ອຍວ່າຊັ້ນ. ເຍີະຂຶ້ນ ເຍີະຂຶ້ນ. ຕັກອອກ ຕອງບໍ່ນັ້ນນະ ຈະແມ່ນຕອງຈິງເນາະ. ເອີ ແມ່ນ ໂທດຕອງອັນໃດບັດນີ້ນະ. ຕົວເຮົາບໍ່ງາມວ່າ ໂທດຕອງ ໂທດໄປເພິ່ນ. ອ້າຍ ຈັ່ງແມ່ນສາດເນາະ ເພິ່ນຈັບກ້ອງໃຫ້ວ່າ ອັນ ຖ່າຍອັນນີ້ນະ. ຈຳໄດ້ ຈຳໄດ້ ແທ້ຈະວ່າ ທັງປ່ອຍທັງເວົ້າທັງອັນຫໍ່ໄປເບິ່ງແມ ອັນຈົນຫໍ່ອັນທີສອງນະ ລືມກົດຖ່າຍວ່າຊັ້ນ. ໂອ້ ແມ່ນເນາະ ກູນຶກວ່າມຶງຊິອັນນັ້ນເລີຍຊັ້ນດອກ. ຮູ້ແລ້ວ ຕຸກຮູ້ແລ້ວວ່າເປັນມືໃໝ່ນະ. ບັດນີ້ຂ້ອຍຈະຫໍ່ໃຫ້ ເອັຟຊີ ພຸ້ນນະຊັ້ນ ເບິ່ງແມ ຫໍ່ຈົນມັດໄດ້ອັນໜຶ່ງແລ້ວນະ ອັນນີ້ອັນທີສອງ ແຕ່ບໍ່ໄດ້ກົດຖ່າຍວ່າຊັ້ນ. ໂອ້. ເຮົາເວລາເຮົາອັນບໍ່ຢາກໃຫ້ມັນບູດ ເຂົາຢ້ານມັນບູດຫັ້ນ ເຂົາລ້າງເຂົ້າດີໆ ລ້າງຖ້ວຍດີໆ ລ້າງຫຼາຍໆນ້ຳ ມັນຈັ່ງຢູ່ດົນ. ນີ້ ອັນທີສອງ. ເບິ່ງ ໂອ້ຍ ຫົວເດ້ເນາະ ວັນນັ້ນເອົາລົງຄລິບ. ເອີ ອັນນັ້ນຖ່າຍຄລິບໃຫ້ເຂົາເບິ່ງອັນຄວາມງາມເດ້. ຄວາມງາມ ເຂົາຢາກເຫັນອັນຄວາມອັນຂີ້ຫຼ້າຍ. ອັນນີ້ຄືເລື່ອງຊື້ຫຼາຍໆ ເບິ່ງອັນ ຕອງຕົວເອງ ຕອງຄືນ້ອຍກວ່າອັນນີ້ເນາະ. ນີ້ ໄດ້ແລ້ວສອງອັນ ອັນທີສອງກໍສວຍຢູ່ນະ ຫວາ. ຫວາອີ່ຫຍັງສຸດທ້າຍເນາະ. ເລີ່ມຕົ້ນນ້ອຍໆ ກໍຫໍ່ນ້ອຍໆ. ມັນຊິເຮັດຈັກສາວຫໍ່ກິນຊັ້ນເດ້. ໄປຊື້ນຳເຂົາເຈົ້າ ອັນຫໍ່ 69 ພັນ ນ້ອຍໆ ແຕ່ວ່າໄດ້ອໍເດີ ໂອ້ຍ ລໍໄມ່ໄຫວ ລໍໄມ່ໄຫວ ທຳກິນເອງເລີຍຊະ. ຢູ່ໃສ ຢູ່ບ້ານເຮົານີ້? ຢູ່ວຽງຈັນ. ເອີ ຢູ່ບ້ານເຮົານີ້ໃຜວ່າເຮັດ ມີແຕ່ໄທວັງຫຼວງນະ ຄືວ່າແມ່ນອັນ ໂອ້ຍ ອັນ ຂັນບໍ່ ແມ່ນບໍ່? ໄທວັງຫຼວງຫໍ່ແຕ່ມີແຕ່ເຂົ້າຕົ້ມກ້ວຍຕິ. ບໍ່ ຄືວ່າມີໝູເດັກ ບໍ່ແມ່ນຫວາ? ເຂົາກະເຮັດຫໍ່ນ້ອຍໆຫັ້ນເດ້ ເຂົ້າຕົ້ມໝູຫັ້ນນະ. ເອີ ເຫັນຢູ່ເຂດອັນ ນ້ອຍຍາວ ນ້ອຍຍາວອະ ຫໍ່ນ້ອຍໆ. ເຫັນອີນ້ອຍເຂດເອົາລົງແມ່ນລະ. ອຸ້ຍໆ ປາດ ໄສ້ທະລັກ ອ້າວ. ກິດຈະກຳ ກັບອັນອີຕາປອກຫັ້ນນະ. ເອີໆ ແມ່ນເອີປອກ ເອີ ແມ່ນເອີ ບ້ານເຮົາແມ່ນເອີປອກເດີ ແຕ່ວ່າເຮົາບໍ່ຄ່ອຍເຮັດເນາະ. ລືມໃສ່ຖົ່ວເຫຼືອງ ມັນກໍຈິກໆ ມັນ. ວັນນີ້ໄປກິນແກງໜໍ່ອະລ່ອຍໄໝ? ແຊບບໍ່ແຊບນີ້ຕຸກ? ໜໍ່ນັ້ນມັນແຊບຢູ່ແລ້ວ ໜໍ່ນັ້ນນະ. ໜໍ່ຫຍັງ? ໜໍ່ອັນລ້ຽງນ້ອງ. ເອີ ມັນໜໍ່ສົດເດ້. ເອົາ ເດ້ ນີ້ກໍມີຊຸມໜໍ່ ກໍບໍ່ ເອີຍ ຊິເວົ້າ ເອີ ມັນຄືບໍ່ອອກແນ່ ໜໍ່ລ້ຽງນ້ອງເຈົ້າຫັ້ນນະ. ເຫຼືອມັນຫຍັງ ຫົດນ້ຳມັນແມ່ ມັນຈຶ່ງອັນນັ້ນ. ວ່າຊິເອົາໄປປູກຢູ່ເຮືອນຢູ່. ມັນໄດ້ກິນຕະຫຼອດ ນ້ຳບໍ່ພໍ. ປີກາຍນີ້ໄດ້ກິນຕະຫຼອດຢູ່ ປີນີ້ກາຍນີ້ອອກຕະຫຼອດ ອອກເທື່ອເກົ້າດວງ 10 ດວງ. ຫົດນ້ຳມັນ ມັນຈຶ່ງຂຶ້ນ. ໂອ້ ຕອງແຕກ ຕອງບໍ່ໄດ້ຕາກແມ່ນບໍ່? ຕາກແລ້ວບໍ່? ຕາກແລ້ວ ເບິ່ງແມ່ ອີກແລ້ວ ຕູ້ຕິເອີຍ ຕາຍແທ້ໆ. ໂອ້ຍ ເຮັດງານອີ່ຫຍັງເກາະ ຕັ້ງບໍ່ຢາກເຮັດງານ ດຽວກໍໄດ້ແກະກິນໄວໆ. ອັນໂຕຫໍ່ບໍ່ງາມນີ້ແຫຼະ ເຂົາຈະຄ່ອຍເບິ່ງດີ. ອັນຫໍ່ງາມນະ ເຂົາບໍ່ເບິ່ງດອກ ເນາະ ຫຼາຍຄົນຫໍ່ງາມລະ ເຂົາຈຶ່ງຄອມເມັນວິທີໃຫ້ເຮົາ. ເອີ ເພາະບອກຊື່ໆນະ ຕຸກເຮັດກໍເຮັດບໍ່ເປັນ ນີ້ຂະໜາດເບິ່ງຄລິບຍັງອັນ ຍັງຫໍ່ຂີ້ຮ້າຍຢູ່. ເຮັດຕົວເອງຫໍ່ບໍ່ເປັນ. ເຮົາຊິເປັນລູກໃພ້ຜູ້ໃດໄດ້ແດ່ເດີ. ພໍດີແມ່ຍ່າມາເຮັດ ເຫັນໄໝ? ອັນນີ້ໃຫຍ່ ອັນນີ້ນ້ອຍ ແຮງໜັກ. ເຫັນມັນຊິງາມຂຶ້ນ ງາມຂຶ້ນເດ້. ເຮີເຂົ້າ ເຮີເຂົ້າ. ອັນນີ້ອັນທີໜຶ່ງ ອັນນີ້ອັນທີສອງ ອັນນີ້ອັນທີສາມ ບໍ່ຕ່າງຫຍັງກັນ. ອັນນີ້ກໍສາວຕ້າ ນ້ອງສາວຕຸກ ເປັນຄົນດັງ ດັງໄຟ. ໂອ້ ໂຕເປັດນ້ອຍຫຼາຍແທ້ວະ ລ້ຽງເປັດລ້ຽງໄກ່ຫຼາຍ. ລຸກຢູ່ຫວາຕາ? ດັງນີ້ກໍຊິລຸກຢູ່ຫວາ? ຕອນນີ້ສາວຕ້າກໍດັງໄຟລຸກແລ້ວ ກຳລັງຊິອັນໜຶ້ງເຂົ້າຕົ້ມ ເພາະວ່າແລ້ວລະ ແລ້ວຈຳນວນໜຶ່ງ ຊີ້ນໝົດກ່ອນ ເອົາມາເພີ່ມອີກ. ແມ່ຍັງໄປຊອຍຊີ້ນໄວ້ຢູ່ ຕຳຕອງອີກນິດໜຶ່ງ. ນີ້ ແລ້ວຊິເອົາໂຕນີ້ຫັ້ນໄປໜຶ້ງກ່ອນ ໜຶ້ງຖ້າ. ກະເອົາຂາຍຂຶ້ນໜ້ອຍໜຶ່ງ. ເຫັນໂຕນັ້ນນະ ໂຕທຳອິດພຸ້ນນະ ຕັ້ງແຕ່ຢາກຫົວເດ້ ໂຕນີ້ນະ. ຫໍ່ສັ້ນ ສວຍເກີນ ເກືອບບໍ່ໄດ້ອັນນັ້ນ. ເອົາເຂົ້າຕົ້ມລົງໝໍ້ແລ້ວຊິເອົາໄປໜຶ້ງ ໜຶ້ງຊີ້ເລີຍຫວາ? 15 ຕົ້ມເອົາຕິນີ້. ໄປເອົາໄປຂັງແລ້ວ. ເອີ ກະເຂົ້າຕົ້ມກະຕ້ອງຕົ້ມຫັ້ນໄວ້. ສ່ວນຫຼາຍເຫັນອີ່ແມ່ເຮັດແລ້ວແມ່ນໜຶ້ງ. ໂອ້ ມີແຕ່ອັນນັ້ນໜຶ້ງ. ແຕ່ວ່າອັນນີ້ຕ້ອງໄດ້ຕົ້ມເນາະ ເຂົ້າຕົ້ມໝູເດ້. ເອີ ຢ້ານມັນບໍ່ສຸກຄັນວ່າໜຶ້ງກະໄດ້. ແມ່ນ. ໂອ້ ຈື່ອີກວ່ານີ້ ລົມບາດນີ້ ລົມ ຖ້າມັນເຮົາລະບໍ່ຈື່ລະ ລືມລະ. ໄປ ເຊັດອັນນີ້ເອົາໄວ້. ອັນນີ້ແມ່ນເຫຼືອ ເຂົ້າເຫຼືອໜ້ອຍໜຶ່ງ ຖົ່ວເຫຼືອງນີ້ເຫຼືອຫຼາຍເຕີບ. ເຊມາໜູໜຶ່ງ. ຄືບໍ່ເຮັດຊ້ຳເປັນອັນເຂົ້າຕົ້ມຖົ່ວເຫຼືອງເລີຍ? ໂອ້ ໝົດລະ ເດ້. 38 39 ໂອ້ ງາມ. ຍັງວ່າອັນອີກຕ່ອງໜຶ່ງ ຍັງອີກຕ່ອງໜຶ່ງ. ເຂົ້າຕົ້ມຖົ່ວເຫຼືອງອັນນີ້ນະ ຊີ້ນໝົດລະ. ໂຕນັ້ນມາໜຶ້ງເຂົ້າມື້ແລງເລີຍອັນນັ້ນ. ນີ້ທຸກຄົນ ດຽວພຸ່ງນີ້ ໄດ້ຈັກອັນເກາະ? 39. 39 ອັນ ປ້າ ເຕັມໝໍ້. 39. ກວ່າຊິອັນໄດ້ 39 ອັນນີ້ ອີ່ຫຼ້າອີ່ເຫຼືອ ໝໍ້ນ້ອຍພຸ້ນຕິບໍ່ສຸກ ເນາະ. ເອົາໝໍ້ໃຫຍ່ມາ. ດຽວເອົາໄປໜຶ້ງ. ໄປ ໄປຕົ້ມ. ເອີ ໜຶ້ງ ເວົ້າໜຶ້ງ ເວົ້າໜຶ້ງຕະຫຼອດ. ນີ້ ປ້າ ໄຟອັນ ຖອກນ້ຳໃສ່. ເອີ ເອົານ້ຳມາໃສ່ກ່ອນ. ບອກໄອ້ດາເອົາຕົ້ມນ້ຳກິນມາໃສ່. ເອົານ້ຳລົງໄປ. ໄຟລຸກຢູ່ອັນນີ້. ລຸກ ລຸກ ຫາກເອົາຟືນໃສ່ມາກິນ. ໄດ້ເງິນແລ້ວມາປັ້ນຄືນເດີ. ເຮັດຂາຍວ່າ ຫຼຽນໜຶ່ງ. ຫຼຽນໜຶ່ງເຫລອ? ເອີ ຄລິບນີ້ໜ້າຈະໄດ້ຫຼາຍຢູ່ ວ່າຊັ້ນເນາະ. ຄືບໍ່ໃສ່ ມັນຖ້ວມຫວາ? ມັນເຕັມໝໍ້ນີ້ແຫຼະເນາະ. ບັດນັ້ນມາຫາຈັ່ງຄ່ອຍປີ້ນເອົາ. ອູ້ ເຕັມຫຼາຍ ມັນຟຸດໆໆ ມັນໄດ້ ໃສ່ໝໍ້ໝົດ ໃສ່ເຕົາໝົດ. ບອດຝາຫວາ? ອັດ. ໃຈເຢັນ. ນີ້ທຸກຄົນ ເອົານ້ຳເຕີມໄປລະ. ດຽວເອົາຝໍ ໂອ້ ເອົາຝໍ ເອົາຝາໝໍ້ມາອັດ. ນີ້ແມ່ກະເອົາຝາໝໍ້ມາງວມ. ປ້າ ໝໍ້ນີ້ກໍແມ່ນຜິດກັບຜົວບໍ່ຈັກນີ້ເນາະ ເອົາຝາໝໍ້ຟາດກັນ. ອັນນີ້ແຫຼະຂອງທຳມະຊາດ. ເປັນບູມຄັກບູມແນ່. ເຂົາຈະເຫັນຝາໝໍ້ແລ້ວເຂົາຈະມາຕິດຕາມ. ບັດນີ້ເຮົາກະຊິໜຶ້ງອັນ ຕົ້ມ ເຂົ້າຕົ້ມອັນ ປະມານຮອດຊົ່ວໂມງພຸ້ນຫວາ? ໂອ້ຍ 2 ຊົ່ວໂມງ 3 ຊົ່ວໂມງ. ໂອ້ ຍັງບໍ່ໄດ້ກິນງ່າຍຊະເນາະ ປະມານ 3 ຊົ່ວໂມງ. ປ້າ ນີ້ກະໃກ້ຊິມືດແລ້ວເດ້ນີ້ນະ. ບໍ່ ບາງທີກະສຸກໄວ ເພາະວ່າເຮົາບໍ່ໄດ້ທຳຫໍ່ໃຫຍ່ເດ້. ໂອ້ ໄມ່ໄດ້ທຳຫໍ່ໃຫຍ່. ເຮົາທຳຫໍ່ເລັກໆເອງ. ຕາຍແທ້ ຄົນທຳ. ຕອນນີ້ແມ່ນອັນ ກຳລັງນັ່ງຖ້າໝໍ້ເຂົ້າຕົ້ມຢູ່. ນັ່ງກິນນ້ຳດື່ມ. ມັນຟົດແລ້ວເດ້ນະ ບົວໆໆໆລະ. ດຽວໄປເບິ່ງໝໍ້ກ່ອນ. ປ້າ ຊິຖ້າເປັນ 2-3 ຊົ່ວໂມງ. ເອີ ຟົດລະກໍ ເດ້ ນີ້ຈ້າ ບົວໆໆໆລະ. ອ້າວ ຝາໝໍ້ບໍ່ຖືກກັນຕິນີ້. ແມ່ນແລ້ວ ແຕ່ວ່າມັນບູມ. ມັນເຄືອໄກ່ກັນ. ປະມານ 6 ໂມງ. ເບິ່ງອັນວິວ ວ້າ ຫຼາຍໂຕເລີຍວ່າ ເປັດນ້ອຍນີ້. ໂອ້ ໂອ້ ໂນ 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 ໂຕໝາກະພໍ ໂຕໝາກະຫຼາຍໂຕ. ແລງລະເດ້. ອັນນີ້ເປັນບັນຍາກາດເຮືອນສາວຕຸກທຸກຄົນ. ວິວງາມໆເດ້ ເຫັນໄໝ? ແບບວິວເຫັນພູຜາປ່າດົງ ແລ້ວກະເຮືອນ ເຮືອນກະຍັງມີແຕ່ຫຼັງງາມໆ. ອັນນີ້ເປັນຕອນຄ້າຍແລງເດີ ຄ້າຍແລງ. ຕອນນີ້ເປັນເວລາ 4 ໂມງເຢັນ ຊິຮອດ 5 ໂມງລະ. ອັນໃດກໍ ຕອນເຊົ້າວິວງາມ. ຕອນເຊົ້າອະ ເບິ່ງໄປແນວນີ້ກໍງາມໆເນາະ. ໂອ້ຍ ອັນນີ້ ສວຍໆນະເນຍ. ຍັງບໍ່ແລ້ວປານນີ້. ໃສ່ ເອີ ໃສ່ຫຍັງ ກ້ອງວົງຈອນ. ເອີ ຍັງບໍ່ແລ້ວປານນີ້. ກ້ອງວົງຈອນປິດນັ້ນອີກ. ເພິ່ນກຳລັງໃສ່ກ້ອງວົງຈອນ. ເອີ ຕອນນີ້ກຳລັງປິດຢູ່. ໃສ່ອັນດຽວຫວາ? ໂອ້ຍ ຕາຍ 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 ຕາຍ. ໃສ່ແຕ່ມື້ວານ. ຈ້າງວ່າຕຸກ. ໂອ້ ໄປເປັນໃສ່ຫວາ? ໂອ້ ບັນຍາກາດເຮືອນສາວຕຸກ. ເອີ ອຸ້ຍ ຈານດາວທຽມນີ້ຢູ່ເຮືອນເອົາອອກແລ້ວເດ້ ບໍ່ມີໃຜເບິ່ງຮອດໂທລະທັດລະ. ເອົາໄວ້ຕາກຊີ້ນແຫ້ງ ມາດູ. ປ້າ. ຕາກຊີ້ນແຫ້ງ ແຕ່ບໍ່ໄດ້ໃຊ້ແລ້ວບັດນີ້ ຈານດາວທຽມ. ບໍ່ ບໍ່ໄດ້ໃຊ້ລະ. ປາດ ຕຸມົດຂຶ້ນນັ້ນຕິຕຸ. ເອົາຕາກຊີ້ນແຫ້ງ. ມົດຂຶ້ນນີ້ອີກ. ຢ່າມາ ທຳມະຊາດ. ອັນນີ້ຊີ້ນງົວຫວາ? ອັນນີ້ ອັນນີ້ຊີ້ນໝູ. ເອົາໄວ້ຕາກຊີ້ນຈ້າ ອັນນີ້. ອັນກໍຊິມີຂີ້ຝຸ່ນເດ້ ເພາະວ່າທາງເປັນທາງດິນແດງເດ້. ໄມ່ເປັນໄລຕຸກ ໄມ່ເປັນໄລ. ເກືອບໄປໂລດ. ເບິ່ງໝາ ອີໝາສີ່ໂຕນະ ອີກໂຕໜຶ່ງໄປໃສລະ ເອີເດ້. ໂອ້ ມາຫາແມ່ໄໝ? ໂອ້ ພຸ້ນນະ. ນະ ໂອ້ຍ ອັນນີ້ລູກຮັກເດີ. ຊື່ຫຍັງເດີໂຕນີ້? ອັນນີ້ໄອ້ແພນດ້າ. ໂອ້ ນີ້ເດ້. ໄອ້ການ. ໂອ້ ຊື່ທຳໄມມັນຕ່າງກັນຢ່າງນີ້? ກັດກັນ. ອີກສອງໂຕນັ້ນເດ້? ອີບອບບີ້. ໂອ້ ອີບອບບີ້ ອີການກັບບັກການ ຊື່ຄືກັນ. ອີການກັບ ເອົ້າ ຢ່ານະ ຢ່ານະ. ອຸ້ຍ ສຽວແທ້ວະ. ໂອເຄ ສະບາຍດີ ເຂົ້າກ້ອງໄວ້ລູກ. ອັນນີ້ບັນດາລູກໆເດີ. ໄດ້ລູກສີ່ຕົວ. ອັນນີ້ຂີ້ອ້ອນ ຂີ້ອ້ອນ. ໄປ ຕົວແມວເລີຍ ແມວຂີ້ອ້ອນ. ເອົ້າ ບັດນີ້ເບິ່ງແມ່ເພິ່ນ ອັນ ໄປເບິ່ງແຕ່ກ້ອງວົງຈອນໃໝ່ເພິ່ນ ເພິ່ນກຳລັງເຫີກ້ອງວົງຈອນໃໝ່ເພິ່ນ ອັນ ໄດນ້ຳຈົນວ່າລົ້ນເຮືອນ. ຕາຍແທ້ ຊິຖ້ວມເຮືອນແທ້ໆ. ດີໄດ້ຖູເລີຍ. ເອີ. ຕາຍກູ ຕາຍກູ. ບໍ່ແມ່ນດົນເຕີບແລ້ວຫວາ? ເອີ. ໂອ້ ດີແຕ່ບໍ່ຮອດພີ້. ເອີ. ຄຳອັນ ຍັງບໍ່ເຂົ້າອີກໜ້ອຍໜຶ່ງນີ້ ອັນ ລົ້ນຮອດນີ້ຈຶ່ງຊິເຫັນແດ່. ເອົາເດ້ ເອົານັ້ນ ເອົາອັນນັ້ນມາລີດ ເພິ່ນອັນ ໄປຕິດກ້ອງວົງຈອນເພິ່ນເດ້ ໄປຕິດກ້ອງວົງຈອນເພິ່ນເລີຍ ກຳລັງເຫີເບິ່ງຢູ່. ໂອ້ຍ ຊັດແຈ້ງເນາະ ຊັດແจ๋ວດີ. ໂອ້ ນີ້ເຫັນໝົດເນາະ ສຸດທ້າຍວ່ານ້ຳຖ້ວມເຮືອນບັດນີ້. ເມື່ອຍ ເບິ່ງກ່ອນທຸກຄົນ ປຶດ ແຕ່ວ່າຍັງບໍ່ສຸກເດີ ຜ່ານໄປຊົ່ວໂມງໜຶ່ງ ຫຼືວ່າຊົ່ວໂມງປາຍນີ້ແຫຼະ ຜ່ານ ຍັງບໍ່ທັນສຸກເທື່ອ. ແມ່ວ່າ 3 ຊົ່ວໂມງຫາ 4 ຊົ່ວໂມງພຸ້ນລະ ມາເຈາະເບິ່ງຊື່ໆ ຊົນໄຟກັນ ຈະໄດ້ສຸກເລັວໆ. ວ້າວ ໜ້າຈະສຸກແລ້ວບໍ່ເນາະຕຸກເນາະ. ແມ່ນ ເບິ່ງ ລອງເອົາຕັກມາຊີມ. ເປີດຊີມແລ້ວອະ ມາ ມາ ເອົາຈອມ ເອົາອັນນີ້ມາ. ເອີ ລອງຊີມເບິ່ງແມ ແມ່ນສຸກແລ້ວບໍ່? ຈົນວ່າມືດ ອຸ້ຍ ຍັງບໍ່ເຫັນເລີຍ ຈົນວ່າມືດທຸກຄົນເອີຍ. ຕາເວັນຕົກດິນແລ້ວຈ້າ ນີ້. ປະມານ 3 ຊົ່ວໂມງອະໄລນີ້ ໜ້າຈະສຸກ ເນາະ. ເອົາມາຊີມ ອັນນັ້ນຊີມເບິ່ງ. ໂອ້ ມືດເວີຍ ດຽວເປີດແຟລດກ່ອນ. ເລືອກຕົວນ້ອຍໆ ມັນເປັນຕົວນີ້ບໍ່? ແລ້ວແຕ່ ເອົາອອກມາຊີມເບິ່ງ. ອຸ້ຍ ຮ້ອນເດີສາ. ເບິ່ງດູ ດູຊິ ເປັນກິນຫຼືເປົ່າ? ວ້າວ ຝົນບົວໆໆ ປ້າ 3 ຊົ່ວໂມງຜ່ານໄປ ອັນ ໂອ້ ເກືອບບໍ່ສຸກ. ອັນໃຫຍ່ໆຫັ້ນຕົ້ມເປັນມື້ພຸ້ນເນາະ. ໂອ້ຍ ສອງມື້. ລະວ່າລິ້ວຫຼາຍ. ມາ ເບິ່ງ ມັນຊິສຸກຫວາລະ? ມັນຍັງບໍ່ເລະຕິ ຍັງແໜ້ນໆ. ເດ້ ໂອ້ຍ ສຸກ ເຂົ້າສຸກກະສຸກກໍ. ບໍ່ ໂອ້ ຍັງ ຍັງ ຍັງເນາະ. ຊີມເບິ່ງແມ ບ່ວງ. ປາດ ບໍ່ເອົາໂຕມີຕອນ. ເອົ້າ ໂອ້ ເດ້ ກະຕອນມັນລະນີ້ນະ. ເອີ ເດ້ ແມ່ນເດ້ເນາະ. ໂອ້ ໂອ້ ຕ້ອງການຄວາມເລະກວ່ານີ້ຕິ. ເບິ່ງ ຈັກໆລະ ເອົາມາຊີມກ່ອນແມ. ເອົາ ເອົາໄປ ເອີ ຊີມແມ ສາວຕິກ ຮ້ອນເດີ ຍັງບໍ່ສຸກຕິກ ຍັງບໍ່ເລະຄັກ. ເລື່ອງສຸກມັນສຸກແລ້ວ. ເອີ ແຕ່ເລະກວ່ານີ້ເນາະ. ຄັນວ່າຢາກໃຫ້ມັນເລະກະແຊບເລີຍ. ອະລ່ອຍນະ. ຕົ້ມອີກມັນໜຶ່ງ ເລະໆ. ໂອ້ໂຫ ອອກຄວັນ. ເລື່ອງສຸກຫັ້ນສຸກແລ້ວ ແຕ່ວ່າເພິ່ນຊິໃຫ້ມັນເລະໆກວ່ານີ້ອີກເນາະ ໃຫ້ເຂົ້າມັນເລະ. ຕົ້ມອີກໄປປະມານ 30 ນາທີບໍ່? ໃຫ້ມັນເລະກວ່ານີ້ມັນຈຶ່ງແຊບ ໜຽວໆ. ຊົນໄຟ ຕົ້ມໄປອີກເລີຍຈ້າ ຊົນໄຟຊິ ຊົນຟືນ. ຕາຍ ຖ້າອີກ 30 ນາທີ. ບາຍບາຍ ບາຍບາຍລະ ເມື່ອຍແລ້ວ. ຄ່ຳເລີຍ. ໂອ້ຍ ສະຕຸກຊິອັນ ເອົາໃຫ້ເມືອເຮືອນ ເພາະວ່າຄ່ຳແລ້ວຊິເມືອເຮືອນລະ ມາສວຍໆ. ໂຕໃຫຍ່ກັບໂຕໃຫຍ່ລະໄປໜຶ້ງອີກ. ເອີ ຄັນວ່າມັນຍັງບໍ່ສຸກເລີຍໂຕນີ້ ແຕ່ວ່າມັນກໍສຸກແລ້ວນະ ແຕ່ວ່າຄັນມັກເປື່ອຍອີກກໍຈຶ່ງອັນນັ້ນ ຖ້າອີກໜ້ອຍໜຶ່ງ. ມີນ້ຳຟົດ ແຊບສຸດ. ແຊບເລີຍ ແຊບເລີຍ. ເອົາໄປ ຄ່າຫໍ່ເຂົ້າຕົ້ມ. ຂອບຄຸນຄ່ະ. ໂອ້ ໄດ້ເຂົ້າຕົ້ມໄປຕ້ອນອີ່ແມ່ລະ. ຕົ້ມໂຕອັນນີ້ແຫຼະ. ຄ່າອັນຫໍ່ອັນເຂົ້າຕົ້ມມັນແບບວ່າສວຍງາມມາກ ແຕ່ວ່າຕົ້ມມາກໍບໍ່ຮູ້ເນາະ. ມັນກໍໄດ້ຢູ່. ເອີ ເດ້ ຕົ້ມອີກແໝ່. ເລື່ອງສຸກມັນສຸກແລ້ວ ແຕ່ວ່າມັນຍັງບໍ່ເປື່ອຍ. ມາເດ້ ອອກເມືອກ່ອນ. ບາຍບາຍ.